ଜୟ ମା ସମଲେଇ। ହ୍ୟାଲୋ, କେନ୍ତା ଅଛ? ନମସ୍କାର। ମୁଇଁ ଦେଶୀ ରୋଷ୍ଟର ସ୍ୱାଗତ କରୁଛେଁ ମୋର୍ ଭିଲେଜ ଦେଶୀ ରୋଷ୍ଟିଂକେ। କାନ୍ଟା ସଫା କରି ପକ, ଇୟରଫୋନ୍ ଲଗେଇ ପକ। ନାଇଁ। ବହୁତ କଲା ୱେଟିଂ, ଚାଲ କର୍ମା ରୋଷ୍ଟିଂ। ଆଉ ଗୁଟେ କଥା, 18 ବରଷନୁ ଉପରଟା ଦେଖବ। हम मालूम है, तेरे बाप को मत सिखा, चल। धुआं सा उठे है कहीं जिस्म से, कहो बादलों से बरसते रहे। सहा जाए ना ये जुदाई। କ୍ୟୁଟ୍ ସ୍ମାଇଲ୍ ବି ଅଛେ, କ୍ୟୁଟ୍ ଫେସ୍ ବି ଅଛେ, ଲେକିନ୍ ନଜରଟା କେନ ଅଛେ? ମୁଇଁ ଜାନୁଛେଁ ନଜର କେନ ଅଛେ। ଗୋଲ ଗୋଲ ବଲ ବଲ, ସରି, ବଡ଼ ବଡ଼ ଟାନେ ନଜର ଅଛେ ତ। ଖରାପ ନାଇଁ ଭାବବ, ମୁଇଁ କହିଦେସି କାଏଁ। ଖରାପ ଭାବଲେ ବି ହେଟା ବି ଦେଖି ନି ପାର କି କିଛି କରି ବି ନି ପାର। କାଁ କର୍ମା, ଦେଖୁଥ, କାମ ଚଲଉଥ। अच्छा, हमको सिखा रिया है। ନିଜର ନିଜର ଷ୍ଟାର ଫଲୋଅର୍ସ ମାନେ ଥିସନ୍, ସବକେ ସଭେ ଫଲୋଅର୍ସ କରୁଛନ୍, ଲେକିନ୍ କେ କେନ୍ତା ଫଲୋ କରୁଛେ, ଟିକେ ଚାଲ ଦେଖମା। ਹਾਂ ਮੇਰੇ ਹੁਸਨ ਦੇ ਕੋਨੇ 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 ਦੀ, ਕੋਨੇ ਕੋਨੇ ਦੀ। ਹਾਂ ਬੇਬੀ ਡਾਲ ਮੈਂ ਸੋਨੇ ਦੀ, ਹਾਂ ਬੇਬੀ ਡਾਲ ਮੈਂ ਸੋਨੇ ਦੀ, ਹਾਂ ਬੇਬੀ ਡਾਲ ਮੈਂ ਸੋਨੇ ਦੀ, ਹਾਂ ਬੇਬੀ। ଆଚ୍ଛା, ସନି ଲିଓନିର ଫ୍ୟାନ୍। ଇଥି ତ ଡବଲ ମଜା ମିଲୁଛେ। କାଁ କରି ଆଉ ସନି ଲିଓନିର ଭିଡିଓ ଦେଖବ ତମେ? चुप! बिल्कुल चुप! हिम्मत कैसे हुई तेरी मुंह खोलने की? खुशी, I love you. Sorry यार चाहत, मैं तुझे अपना दिल नहीं दे सकती। वैसे मैं उतने ऊपर की सोच भी नहीं रहा हूँ। ଆଏ ବୋ ବୋକା ଗେହି, ତୋତେ ଦିଲ୍ ଦରକାର ନି ନ, ତୋତେ ବିଲ୍ ଦରକାର ଅଛେ। ଡବଲ ମିନିଂର ମାଷ୍ଟର, ଦୁନିଆକେ ବରବାଦ କରି ଦଉଛ ବୋ। बेशर्मो, शर्म करो, शर्म। जख्म देते हो, कहते हो सीते रहो, जान लेकर कहोगे कि जीते। ଗୁଟେ କଥା କହେମି, ବିଡ଼ି ଠୁଠି ହେଲେ ଗଲା, ହେଟା ଫାଟି ଗଲେ ଦଁ ଫୁଲା। ଟିପଲେ ବି କାମ ନି ଦେଲା, ଇନ ପୁରା ସର୍ବ ମେଲା। अरे, कहना क्या चाहते हो? ਨੇ ਕੁੜੀ ਜਿਹੀ ਵੱਟੀ, ਮੇਰੀ ਲੱਥ ਗਈ ਸਾਰੀ। ਮੈਂ ਕਿਹਾ ਪਿਆਰ ਕਰੇਂਗੀ? ਨਾ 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 ਨਾ, ਮਾਰ ਦਵੇਂਗੀ? ਨਾ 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 ਨਾ, ਮੈਂ ਤੇਰਾ ਬੁਆਏਫ੍ਰੈਂਡ, ਤੂੰ ਮੇਰੀ ਗਰਲਫ੍ਰੈਂਡ, ਓਹ ਮੈਨੂੰ ਕਹਿੰਦੀ ਨਾ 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 ਨਾ, ਰੁਕ ਤੇ ਜਾ, ਮੇਰੀ ਗੱਲ ਤਾਂ। ହଲାବାରଟା ଦେଖିକରି ପିଲାମାନଙ୍କୁ ସପନ୍ଥି ବାହାରି ଯାଉଛି। ସରି, ପିଲାମାନଙ୍କରଟା ସପନ୍ଥି ବାହାରି ଯାଉଛି। କାଁ କରମି ନୁନ୍ ଖାଏ ମୁଏଁ ପିଛଲି ଶୁଖି ଯିବ ରେ ପିଲେ। ନଜରଟା କେନ ଅଛି, ମତେ କହ ତ, କମେଣ୍ଟ କର। ମାସ୍କଟା କାଏଁ କଲର୍ ଅଛି, ଟିକେ କମେଣ୍ଟ କର। क्या है ये? क्या हुआ? ଜାନି ପକାଲା, ଲଣ୍ଡାର ଅଣ୍ଡା ଏ ବୋଲି। ଚୋତ୍। जादू है, नशा है, मदहोशी आशियां, तुझको भुला के अब जाऊं कहाँ? देखती है जिस तरह से तेरी नजरें मुझे, मैं ତତେ ନି ଦେଖବାର୍, ବ୍ଲାକ୍ ଆଣ୍ଡ ହ୍ୱାଇଟ୍‌ରେ ନଜର ଅଛି। ଯେନ୍ ବ୍ଲାକ୍ ଆଣ୍ଡ ହ୍ୱାଇଟ୍‌ରେ ନଜର ଅଛି, ହେଟା ପିଲାମାନଙ୍କୁ ବରବାଦ କରୁଛେ, କରୁଛେ। खत्म। बाय बाय, टाटा, गुड बाय, गया। ଯଦି ଭିଡିଓଟା ଭଲ୍ ଲାଗଲା ବେଲେ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ୍ କରବ, କମେଣ୍ଟ କରବ ଆଉ ନୋଟିଫିକେସନ୍ ବଟନ୍‌କେ ଅଲ୍ କରିଦେବ, ଯେହେତୁ କି ପହଲା ଭିଡିଓ ପହଞ୍ଚି ପାରବା। ଆଉ ମତେ ଇନଷ୍ଟାଗ୍ରାମରେ କିଏ କିଏ ଫଲୋ ନିହା କର ବେଲେ ଫଲୋ କରି ପକାବ। ଜୟ ସମ୍ବଲପୁରୀ, ଜୟ କୋଶଲ।